你要把这个收回来，这个是这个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 ，这个是
ကျောင်းနေရောအမင်းပေးတဲ့အတိုင်းလို့ရောဟုတ်တယ်တင်းတယ်တို့တိကမလားပြီးဟာဟောရေဟုတ်တယ်ကြိုက်တယ်ဆောင်းမပေါ်တော့ဘူးကောမနီလာပါမရှိမှမရှိသေးတာမရှိသေးလို့မလာသေးဘူးအကသာဝါဒနာရှင်မိဘပြည်သူများခင်ဗျာပြိတ္တညီကိုများခင်ဗျာမိဘတွေပြည်သူမနေဘူးမဆယ်လာကြည့်ပြောတာလာကျောင်းညာမလို့ကျောင်းညာမလို့ ဘယ်ဆုံးကနံပါတ်9အောင်အောင်ပါနံပါတ်9ကိုရဲထက်နံပါတ်6တရုတ်ကြီးနံပါတ်9ချောင်းတိုက်နံပါတ်10ရှေးကြီးနံပါတ်15ကိုကြံချောင်းအောင်နံပါတ်14ရန်ပိုင်စုရေဦးကလေးပါနံပါတ်4မျိုးလေးနံပါတ်5တော့ချီတော့ချီမို့မိုးဆန်းဦးပါခင်ဗျာတော့ချီပါတော့ချီပါတော့တော့ချီပါဦးခေါနာအောင်တော့ဘေးမှာပါခင်ဗျာတော့ချီပါတယ် အတန်ဆိုကြီးနဲ့နှိပ်စင်နေပါပြီကိုကျန်သွားပြီလာပြီးတာကြီးနိုင်ပါပါโอเคပါနိုင်ုံနိုင်ရပါမယ်ဂျူမမဂျူလမ်းဟိုက်တီညီကိုလေးဟိုက်တီပါလေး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 ပါ
锅，锅我也，这不里边了。有里盘吗 ？OK， 够不？多盘一点，干干多宝贝，看见？够了。漂亮吧？那把干的干干的嘛是？啊，那把得背了。嗯。没吸引表呢，得吸。老铁，得背了。啥的，蒙达啥的。这个你别不读了，别，你别是要九八的，是要九三的，朋友。哎。克兰不读了，别，克兰，克兰估计太傲你吧，朋友。有零有零，没来得过开啊，好多表不打。一般呀，好啊，是要九八遍，是要九十嘛？不是说差不多没？他到哪了？他回来了。啊，没有啊，别的地方没打过。这里拍打个鞋，以后这个也他妈上哪去玩？不拍的也不要呢，喏，都打呢，别的地方嘛搞呢，来天嘛就打。上哪个？俺哥五百块米，今年嘛块米，反正那边反正五百块打，过打吧块米，兄弟伙的块米。我呀，我啥人呢？我没看，刘胜你吧，看。不给的呀。那我可真的。没吃过吗？哦，加油 ！Bravo！ 嗯，帮你吧。这不会杀敌呢吗？我靠！呀！
ဟုတ်ကဲ့ပြောပြပါမယ်ခင်ဗျာဒါကျွန်တော်တို့မိဖရရဲ့နှင်ကြကြတိုင်းစီးစီးလုံးလုံးဆိုးရတာပါခင်ဗျာဒီလိုလူနဲ့တို့တွေနိုင်ရမှာပါခင်ဗျာဒီကနိုင်နိုင်ရွှေရဖို့ပါပဲဟုတ်ကဲ့ခင်ဗျာနမဆလီရတော့ဖင်းနေပေးနေပါခင်ဗျာဒီကိတ်တော့ဒီကိတ်တော့ချုပ်ခွင့်ရခင်ဟုတ်ကွယ်စားတင်ပါခင်ဗျာဒီဘက်ကထွက်လာတော့ကပလူးပါခင်ဗျာထွက်လာပြီကတန်ထွက်လာပြီတန်ထွက်လာပြီကပလူးနဲ့တွေ့တာပါခင်ဗျာဒီလိုကိုပြေးစတော့မြေခေခင်ဗျာအာကြီးကျောင်းကြီးလောက်လာလေကျောင်းကြီးရန်ကြီးကတာမပွဲမှာပါခင်ဗျာဟုတ်ကောင်းကြီးကဘာလို့လောက်အောင်မလဲသူတေးကြကာမဲကြီးကိုးတာပြီကြည်လာဒီဘက်ကနေသေးတာမျိုးလေးကိုပြောလိုက်ရန်ပိုင်ဆိုးနဲ့ဟာလေတွေ့ပြီပါရှုံးထွက်တော့ဟုတ်တယ်ဗျဘိုးကြီးနေပြီးတော့ရှုံးထွက်ပါဗျာမိုင်းသွားဒီနေ့အောင်လေတတိယတော့နေမယ်ပြောမယ်ဘိုးကမကွေးနေပါနဲ့တရားဝင်နေတခြားနေရာကြီးတရားဝင်တခြားနေရာကြီးတရားဝင်စကိုင်းအောင်မြင်ပါလေဟုတ်ကဲ့ကိုကျေးဇူးပါခင်ဗျာပြေးတော့စီမီလာဗျာကွာတာပါခင်ဗျာကဘလူးပါလေမလားတဲ့မော်မှာပါတယ်ခင်ဗျကဘလူးကိုပါခုတွေ့မှာပါဗျာကဘလူးကစတိုင်ကြိုက်တယ်လို့ဟုတ်ပြောပေးပါမယ်ခင်ဗျမိဖကျွချင်းစတိုင်မိုက်တယ်ဆိုတော့ပြီးပါတယ်ခင်ဗျသူကငကိုကလေးစတိုင်မိုက်မိုက်ပဲနေတတ်တာပါခင်ဗျကွာတာလားဟုတ်ပါတယ်ကွာတာပါခင်ဗျကွာတာမဟုတ်ပါကွာတာပါကွာတာနော်ရေကောင်းကောင်အဲပွဲစနေပြီကဟုတ်အောင်တိတ်မဖင်းနဲ့တိတ်မဖင်းနဲ့ဖင်းပြဲသွားတယ်ဧရာဝတီကမိုးရီနဲ့တမူးတော်ကိုလာတယ်ကျွန်တော်အဲ့လိုတော့မသိဘူးဗျဧရာဝတီကမောမောကျွန်တော်ကတကယ်တည်ပြီ။အာနမတ်ဆက်လေးပါဗျာ။တန်းနိုင်ဆိုလာတော့မတူဘူးဗျာ။ကပလူတော့တည်ရဗျာ။ဘုံပါကသားမကြီးတိတ်တော့မတူဘူး။ဘုံကသားသမားကြီးတိတ်တော့မတူဘူးဗျာ။ဒီစီစီဒီမှာမှတော့တော့တော့ပြန်ရစားကြရပြင်းနေတာရေလေဟုတ်တယ်ခင်ဗျအခုမှပွဲဦးတော့ပထမဦးဆုံးပွဲငယ်ပါခင်ဗျအောင်ကပ်လို့ဆိုင်လေးလာတင်းတင်းပြတ်တာနားကိုးမှန်းတာဟာဟောဖေးဖတ်ပြီကမ်းပါဘောပါပါမင်္ဂလာပါခင်ဗျအောင်ဖဲနီးလေးပြောပြပါတဲ့ဟောပေါင်းပြင်းကြီးလားကမ်းပါဘာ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 ကိုလေပေါင်လေးပြဲပြီးထိုင်ရင်ပြီးရင်နောက်ကလူခင်းဆောင်ခံလာတယ်အဲ့ဒါပြဲပါလေဟေးဟေးမစတင်ရရှိတော့ပါခင်ဗျအောင်ကြီးရဲ့ဘရွန်နဲ့မရပါပါခင်ဗျနံပါတ်0ပါခင်ဗျာဘာသာတူဘူးပါဘာသာကြာကြောက်ဆိုဟာရေးဆက်ပေးပါမယ်ဆရာမကြီးကျွန်တော်မေ့သွားလို့ပါဗျာဟုတ်မိုင်းလေးထွက်သွားပါပြီခင်ဗျာဆရာမပုံနေတင်ထားတာကျွန်တော်တို့ပုံတွေပို့ချောတယ်နော်ငါဆရာမဘူးမရဲ့နေငါတော့မုန်းလာမှာပဲမကြည့်ဘူးအုပ်စုွယ်လာတယ်ကွာတာပါခင်ဗျာဒါ
ထောင်းထားမလေးထွက်တာလားဟုတ်တယ်ကိုကြီးကိုနေပြီးတော့ရေမလေးထွက်တော့ပါလေကိုဘကိုးသင်းချင်းနေလေးပြောပြပါလားတဲ့ဘကိုးလည်းအုတ်ထွက်တတ်တယ်ခမအခုမကွေးနဲ့တွေ့နေတယ်မကွေးလားဟုတ်ပါအိုးဝေးမလားသူဘာနဲ့တွေ့ရလဲတော့မသိဘူးခမဟေးရှင်းနေလူရှိပါဗျာကျွန်တော်လည်းစားရအောင်ဗျာဘာမီးရတော့အကနံပါတ်3ပဲပါခင်ဗျ။အော်ဘီသိတဲ့ပဲဂျမူးမှာကြောင်းငါခလေးတွေကို TL TV တော့နဲ့တွေ့မှာလားဆိုတော့မသိသေးဘူးခင်ဗျ။ဒါကြတမူးနာနေမသိရမှာပါခင်ဗျ။ကျွန်တော်မနေ့ပြန်မှာပါအစီအစဉ်ရ။အီးကြီးတယ်ဟုတ်ပါဘူး။တတိယအတန်ကောင်းနေရေအမေငါ့ကိုပြောပြီ။ကျွန်တော်တန်ကျွန်တော်နားထောင်ပြီးပါကြီး။အော်ကြီးကြိုက်ဘူးဗျ။ဆူတော့တူပါလား။ဒီမိတဲ့နေပြီးတော့နဲ့တွေ့မှာလား။ဟုတ်။မသိသေးဘူးဗျ။ဘယ်သူနဲ့တွေ့ကြိတ်ဖို့တော့စဉ်းစားတာရေ။ခက်ခက်လာမလားမင်းလာမယ်ဆိုတည်ရလေကျေးဇူးပဲချီးမွားကျေးဇူးပဲလာခဲ့လိုက်ကြလာလာဒီဒီဒီဝဲရဲဝဲရဲကိုရဲမတ်ဒူပါခင်ဗျဝဲရဲဒီမှာဝဲရဲအော်ဝဲရဲကိုမတ်ဒူကိုမတ်ဒူပါခင်ဗျမန္တလေးကဘယ်တင်းနဲ့ရှုံးသွားတာလေမန္တလေးကအုပ်စုခတ်ရတာဆိုတော့နှစ်ပွဲနိုင်ပြီးတော့တပွဲရှုံးသွားလို့ခင်ဗျာနှစ်ပွဲရှုံးပြီးတော့တပွဲနိုင်သွားတာခင်ဗျာတရားရယ်စကိုင်းရယ်ပကိုးရယ်ဗျာမန္တလေးရယ်ကျွန်တော်ပကိုးနဲ့စကိုင်းတက်တာဗျာမန္တလေးဘက်ကဟုတ်ကဲ့ကိုကြီးအမဖိုင်ရောပါခင်ဗျာမောငါးမက်စကိုင်းကငါးမက်ပါခင်ဗျာကိုစိတ်ချဖုတ်ပါနေပြီးတော့ဘိုးတက်လာတယ်ဘိုးတက်ပါတယ်ခင်ဗျာကိုတွေ့ပြီနော်တွေ့ပြီနော်ဖိုက်တီအောင်လားဖိုက်တော့ဟဲ့ရောက်ပြပါမယ်ဗျဟေးဖိုက်တီအောင်လားဖိုက်တီနဲ့ကျော်အောင်ပြည့်နော်ဟုတ်ကျေးဇူးပါရပါတယ်ကိုကြီးကျွန်တော်တို့လည်းပြည်ရလေးပြောပြလေးရပါဘူးပါပါလားတို့လားတို့ชาวมาคนนึงมาพี่เอาแม่พี่เอาแม่ชาวมาบ่ครับเนี่ยจะได้นำมาบ่ครับเนี่ยဟုတ်ပြောပေးပါမယ်ခင်ဗျာအဲ့ဒါကျေးဇူးပါဘာလို့ပြောပေးလို့လဲကျေးဇူးပါခင်ဗျာကောင်းတယ်ခင်ဗျာအိမ်မှန်ပါတယ်ခင်ဗျာအဲ့ကျေးဇူးပါမင်းမေးကြီးဖုံးလိုက်လို့ပြောတာဒီဟိုဘက်ကကန်းတာဖုံးမှန်ပြုတ်ကြတာမင်းဖုံးမှန်မဟုတ်ဘူးမင်းကောင်းလေးဖုံးတာကွဲပြီမကွဲပါဘူးခင်ဗျာအောင်ကြီးနမခွန်ကတော့ကိုရက်တက်စကိုင်းတိုင်းရဲ့ဂျပူလေးပါခင်ဗျာ
တော့ရွှေလစ်ပရာကြီးတိုက်တော့ဝဲတိုက်တော့ဝဲတိုက်တော့ဝဲရာရာရာကောင်းတော့မဲ့ကွာဟေးဟုတ်တယ်ကျွန်တော်တို့ကစားသမားတွေမှာတော့သူ့အကြိုက်ဆုံးပါပဲဗျအခုချိန်မှာတော့အေးလာကောင်းတော့မဲ့ဗျကျွန်တော်တို့ကိုရထက်ကတော့ခိတ်လိုက်ခိတ်လိုက်ခိတ်လိုက်ခိတ်လာပါတယ်ဗျသူညူးမှာပဲကောင်းပါခင်ဗျတပ်တပ်ပြီးရဟေးကောင်းပါတယ်ဗျဟေးဟေးကောင်းပါတယ်ဗျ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 မဝင်ခြေတော့တွေရတာဟုတ်လေကျွန်တော်တို့ကမြူးကြီးကဆော့တာလေတဲဒိုင်းမတော်ပါနဲ့အေးအောင်အေးအောင်အေးအောင်ဒိုင်းနေနေဘုံမငြိဘူးဟိုးဟာဘယ်ကောင်းတော့ကောင်းလေไส้สะตะมะวงปีเน10มะบาครับเนี่ยอ๋อกว่าเฮ้ยกว่าเลยอ่ะเฮ้ยกองลงมาเว้ยครับกูยัดแท้เยกองลงมาเว้ยครับเนี่ยยังงงควอเตอร์แตกแล้วตัวยังงงแล้วถั่วออกมาเลยครับเนี่ยจะมีว่าเตะมาเฮ้ยมาไล่หมดเลยโหรู้อ่ะเตะหมดแล้วก็ถ้าบอกล่ะပါတယ်ခင်ဗျာဟုတ်တယ်ဗျာရဲတက်ကြီးကောင်းတယ်ပါခင်ဗျာရှင်းရှင်းတော့ပိုင်ရှင်းပြီးပါပြီသခိုင်းတိုင်းဆက်သုံးမဲ့ဝင်ပြင်းနဲ့ရှင်းမဲ့ပါခင်ဗျာပေါ်လာတော့များပြစ်လိုက်ပါဗျာအစတိကြီးတော့ဟာတော့ဝေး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 ဟာတော့ထီတာတော်တော်ကောင်းတယ်ခင်ဗျာဒီလိုထိုးထားတာကြီးချောင်းကြီးอ่ะอาปาမပြန်ဟောင်းမကောင်းねမကောင်းねဒီဘုံမတန်ကိုကအာရောဘုံမအာရောတကယ်ကောင်းပါတယ်ခင်ဗျအာရောဝေးအာရောဝေးအာရောသာရီကိုကကွာသားပွဲပါဗျာဟုတ်ပါတယ်ခင်ဗျဟုတ်ကြအာရောဘီကုံတော့လေဟုတ်တော့လေဒီဘီကုံတော့တော့မဟုတ်ခုကသွားသေးတယ်အာလက်ညက်နေဟာအဲ့ကြောင်းတယ်ရောင်ဘေးကုန်းနေဘေးကုန်းနေဘေးမကုန်းလို့တယ်ဗျကိုရထက်က25နှစ်ရောက်ပါဦးဗျလိုင်းကြတာလိုင်းကြပြီးတော့မက်ဆေ့ဝင်လာတာဘေးကုန်းနေရပါဘူးဘေးကုန်းနေဆိုပြီးဝင်လာတာလေမုံမုံရရလိုင်းကြပြီးမက်ဆေ့ဟုတ်တယ်ဗျကပလူးပွဲပါခင်ဗျဒီ DM ကြီးရတာမကုန်းတော့ပုံကိုင်းထုံးဟုတ်ကဲ့ခင်ဗျကျေးဇူးတင်ပါတယ်တခုခုစာပြုတ်ရမှာလေ။ဟာပြာ။ဟာပြာ။ဟာပြာ။မပြာမှာမပြာမှာ။ဟေး။ဟာပြာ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 ။ဘေးကုန်းတော့မဟုတ်ဘေးကုန်းတော့မဟုတ်ဘူး။6800ခွန်းနော်။6800ခွန်း။6800ခွန်းပေါ့။ဘေးရရှိတဲ့ကုန်းကိုမြရရှိရခင်ဗျပလံကကြီးပါခုနမက်ဆေ့သွားသူဝင်တာဗျမက်ဆေ့ပဲမရကြီးကွာဒီမှာဟေးအောင်မူဖယ်ရီကိုပါဟာခရိုင်းလေးဒါကြီးစချောင်းမှာပါခင်ဗျခုကဘလူဟိုဘတဲ့ကဘလူလို့ပါခင်ဗျအိုင်းမကောင်းတာပါလေခင်ဗျအကောင်းဆုံးကိုရထပ်ပါပဲလေပဒါကြီးဖိုက်တာအောင်ကြီးပါခင်ဗျဘောကကဘလူရဲ့နမစတလို့ရပါခင်ဗျဝဲရဖိုက်တင်းနဲ့အောင်လာတယ်အောင်ကြီးခရိုကံမှာလို့မလုပ်နဲ့နော်အောင်ကြီးကအောင်ကြီးကခရိုကံထားတယ်ခင်ဗျအမချေချေချင်းဝဲကိုကြည့်ယူခရက်ယူခရက်ချေချင်းဝဲကိုကြည့်ပါလို့ပတိနဲ့ချေတော့ပါဦးမှာပါမြောက်လေအောင်ချေချင်းဝဲလေတော့သာသမားရကြတယ်အဲ့ကောင်ရုပ်ဆိုးတယ်ကျောင်းနေရာမှာရုပ်ချောတယ်ငါမျက်နှာမြင်လို့လှမ်းနေရောရေးဦးမယ်မနေ့ကလေဒီမှာတော့ငါတို့ကဟဲ့ဘာမှထိုးတာအဲဒါ
ไปโตเอ้ยตัวเราไปโตเว้ยไปโตแล่นน่ะกัวมาเชาะหลุกันอ่ะเอ้ยมิ้นเปียวมางาตีหลุงงาช้องนี่เลยเหรอดีกะอาเป้เลยเหรอไปโตเว้ยเว้ยไปโตแล่นตัวไปดีอ่ะแล่นหน่อยไปดีอ่ะเว้ยไปโตอ่าบ่เอาล่ะน่ะเนาะเว้ยไปโตอ่ะเมียนายเมียนโหลดิเว้ยไปโตจ้ะเลยโอ้พ้องกัวเอาพ้องกัวทางนั้นสิเอาเด้อครับเนี่ยทางนั้นสิก็มาบ่ครับเนี่ยมากะกัดละว่ะเนี่ยโคนน่ะ ไม่กะกัดละว่ะเนี่ยโคนน่ะไม่เข้ารู้แล้วดาเนี่ยเอาด้วยบ่ครับเนี่ยโทนน่ะอีบันหมอกบ่ครับเนี่ยอะกูจนเอาเนี่ยเอาด้วยแค่เนาะจนเอากูชิกกูควนนี่โหลไปนี่บ่ครับอะแล้วชิชิน้องมาซะไปอะที่กูป้องโทรได้ไม่รู้บ่ครับสรุปเลยสะดุ้มมาสะช่องมาบ่ครับเนี่ยไปโตเว้ยไปโตเว้ยไปโตเว้ย ไล่กันเลยตัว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 
ไม่เลยดูหลุดได้อยู่แต่ไปเลยฮ่าๆไปเลยเนาะจ้างงาก็มาเลยงาเยอะแล้วเมลุดาเอ้ยโดนแล้วไม่เลยไล่แท้มาซ้อมเหยาะสัชชิมะ3มา3มาบาครับเนี่ยอม้าก่อจีอม้าก่อจีเลไต่ไม่เหมียวนะสลีมาก่อจีสลีมาสัชชิมะบาครับเนี่ยสัชชิมาสลีมาเอาอยู่ดิลงยายพี่เนาะอ๋อนี่ ไปเล่นเข้าพี่จ้ะมาเดี๋ยวจะเนี่ยนะต้องลงไปกันเลยยายไปเข้าว่ะโอ้เข้ามาเลยเนี่ยเอาอยู่จ้ะไปกันเลยมาเดี๋ยวไปกันอาม่าก็สังหารมาสัชชิมาบักเนี่ยไปเข้าไปเนาะรัสซีรัสซีต้องลงตามมาบักเนี่ยโอ้ยทำไมเนี่ยโอ้ยทำไมเนี่ยไปเข้าไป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  เจ้าแม่สัชชิมาบักเนี่ยอันนี้อยู่ตรงบ่าวตัวไว้เนี่ยตรงนี้กันดูได้เอ๊ะนอกเว้ากันมันดีเฮ้ยโอ้โหมาก็รู้มาก็รู้ว่าเป็นเด็กเด้วยมาเลยตรงนี้กันดูได้เอาอะคือว่าหัวบักก็ขันนะกับรู้ว่าช่องใหญ่เจ้าแม่มาเข้ารู้เจ้าแม่ก็นอกเว้าบักเนี่ย เจ้าไหนกันเอาเบื้องบ้างครับเนี่ยดาฟไลน์เนี่ยบ้างครับเนี่ยเจ้าไหนดูเนี่ยบลูเนี่ยเดี๋ยวโม่เนี่ยบ้างเนี่ยโม่ว่าเป็นลูกทั่วลำเลยเราไม่ตีได้บ้างครับเนี่ยดีน้องเว้ยว้าว ท่านไทยสู้แล้วเหรอเข้ามาบ้างครับเนี่ยจันทร์รู้แล้วเราไปมาไม่ดีบ้างครับเนี่ยเขาย้ายมาเลยครับเนี่ยจังใจอันนั้นก็อันนั้นน่าจะเก่งกว่าหมอสักช่องมาบ้างครับเนี่ยจันทร์รู้จะลงรอบเปล่าอย่างไหนมาบีครับเนี่ยวันนี้ใครจะสาบไปบ้างครับวันนี้เนี่ยด้วยเหรอนายมาบี แต่ไม่รู้ตัวดูแต่ไม่ปุ่งเนี่ยมาเยอะได้ไหมเตะต่อมาเลยครับเนี่ยนายว้าวมาบีครับเนี่ย
အမှတ်22မှတ်16မှတ်ပါခင်ဗျကျွန်တော်ခုချိန်မှာပထမပွဲကိုရရှိထားပါတယ်ခင်ဗျအေးခုနလည်းတန်းနေကြတယ်စီးလုံးနေကောင်မကြီးဖက်ကြီးဖက်ကြီးဖက်သွားဆောက်ပါမပြောင်းနဲ့ပါးတွေဖိတ်ကြဟုတ်ဟဲ့ကိုနကိုဘက်ကိုဆက်ပြီးတော့ဘက်ကျောင်းတိုက်တို့ကျောင်းတိုက်တို့တို့ကြီးတို့အခုချိန်မှာတော့ကိုလက်လှုပ်ရှားအားကစားလေးလှုပ်ကြပါတော့ခင်ဗျတို့အားကစားဟိုကလှုပ်ကြတော့လို့ကြရင်နော်ယူမှာပါခင်ဗျခိုင်းရင်ခင်ဗျအဲ့ဒီနားမကြည့်ဘူးပေါ့ဒါကကျေတော့ကျေတော့ဘာလို့ရမလို့ဒီနားကတော့မကြည့်ဘူးဘယ်လိုလဲဘယ်လိုလဲအဲ့ဒါကဘောကားကျဲတော့တော့လို့ပဲ။အဲ့ဒါကချာ။အဲ့ဒါ။စီမီရောက်ဖို့90ရာခိုင်နှုန်းနဲ့ဟုတ်ပါတယ်ခင်ဗျ။ကျွန်တော်တို့ကရာခိုင်နှုန်းကိုတရားတော့မှတ်ထားတာပဲ။ဟုတ်တော့ပုံ။ဘယ်လိုလဲ။အိုး။ဟုတ်ပါရဲ့။ခြေဝီးနေ။အောက်ရှင်ရေတော့ဘူးရောရောဟိုအကျော်သေးပြလာပါဘူးလေအဲ့ဒါလေကတော့ငါလည်းမသိဘူးရားရဲ့ပေါ့ဟုတ်လေဟိုကလေးသေးပြရားရဲ့ဆုရတာဒီခါတော့နေရာတော့နံပါတ်9ပေါင်ကြီးပါခင်ဗျအားတော့ကျွန်တော်တို့ရဲ့ရှေလီဘရာကြီးကိုရဲထက်ပါခင်ဗျကိုနီပြနေရာတော့ဆရာချုပ်စင်ပါခင်ဗကချင်ချင်းနေကချင်ချင်းနေရတော့တပွဲဟိုဘက်မှာစော့နေပါခင်ဗျာပြေစုံဖန့်ဝက်ဖွက်โอเคပါโอเคပါခင်ဗျာဆရာမကြီးချေးကျူးတင်ပါတယ်ခင်ဗျာအားထားပါစကန်လိုင်းကမျိုးလေးចောင်းတိုက်ကိုရှုံးနေရင်လားစီးပြီးတက်တာလားဟုတ်ဘူးခင်ဗျစကန်လိုင်းနဲ့ကနိုင်ရင်ကိုကျွန်တော်တို့ကစီးပြီးတက်ကြတယ်ခပိုင်းလိုင်းနဲ့ခပိုင်းလိုင်းစကန်လိုင်းနဲ့ပါခပိုင်းလိုင်းစကန်လိုင်းနဲ့ကဒီလိုထောက်တာလည်းတော့ပြူးပြနောက်ဘက်လာမကြည့်အောင်လို့တို့ဒိုင်းကိုလည်းဒီလိုထောက်တာပြူမပါဘူးလားဆိုမျိုးလေးပါပါတယ်ခင်ဗျာအောင်ဆရာအောင်ဆရာဟာရောဝါခါလေးဟာမီအောင်ရေဟာရောစေရောကိုနေကိုပေါင်းပါမယ်ခင်ဗျာကဘလူတို့မတ်တက်သွားပါတယ်ခင်ဗျတမတ်3မှတ်ပါခင်ဗျမွန်ကြီးနဲ့3မှတ်စကားမကောက်ဘူးချိန်တိုင်းမွန်ကြီးနဲ့တမတ်စကားရ3မှတ်ပါခင်ဗျအတူနေရလားနိုင်တာပါတယ်ခင်ဗျ။ကျလာ။ဒီပြဝစားနေတာ။အဲ့
မော်လိုင်းနဲ့ကဘယ်သူလဲဆိုတော့ခုပထမဆုံးထွက်လာတော့ကပလူးနဲ့တန်းထိုင်ဆိုးလို့ပြောတာပဲခင်ဗျာသူသမသူသမဟေးအောင်ကြီးရပါဖြစ်နေရတယ်။အောင်ကြီးခောက်လဲထားတာပါခင်ဗျာ။အောင်ကြီးကစမူအားတွေနဲ့ကန်းနေရတယ်။အဲ့ဒါတော့မသိပါဘူးခင်ဗျာ။ဟိုဝေးဟိုရဲ့ဟိုဝေးခြေတော့ကတော့ခောက်လဲထားတာပါမက၄မှတ်၃မှတ်ပါခင်ဗျာအမေကြီးတို့တုံလို့ပါအေးတို့ပါရောဂါဘီဂါဘီပေါ်ရီယဆေးဘူလိုပြောရဲစမူအားတွေပါဘူးဟောလောကောလောအောင်ကြီးကဦးနဲ့ချင်းချင်းဝဲခောက်ထားတာဝဲခောက်ထားတာတက်တာသွင်းရချင်းနေပါဘူးချင်းဝဲခောက်လဲထားတာပါဗျာပါတော့ဝဲပါတော့ဝါဝဲဝဲအောင်ကြီးချင်းတော့ခောက်ထားတာအောင်ကြီးရောဝဲထားတာဝဲချောင်းမသုံးမပါခင်ဗျာဘယ်မောနေလားဟိုဘေဘေကြောက်ပေးလို့ကွာအောင်ရဲ့စုံမတောက်တော့ဘူးပြဘောကပဲတောက်တာအေးတရားနိုင်ရတယ်လားလာမျိုးလေးပဲကြောက်ရအောင်မျိုးလေးပဲကြောက်ရအောင်ဘောအမဘောဘောဘောဘီကွာဟာမင်းလိုက်ဆက်ကိုကြည့်ရတော့လေဒီဘက်ပါဘယ်လိုပြောရအောင်ဘာအောင်အောင်လာတော့ဟိုတော့ကောင်းနေဟုတ်လားအောင်နဲ့သားလားဘာကငါမဲ့ချောင်းမဲ့ပါခင်ဗျာအကပ်လို့မင်းနဲ့သား15ရင်းနေပြီးမှာပါဗျာဘောဘောရာဘာလာဘီဟေးအော်ယေတိုင်းမရဘူး15ရက်နေပြီပါခင်ဗျာတရားပြသတာလားဘာလဲ15ရက်မွန်လိုင်းနဲ့ကဘလူးရင်ဘူးရဲမသိဘူးတန်းထိုက်ဆိုတန်းထိုက်ဆိုဟိုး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 ကလာကလာဟိုးမကစောပါခင်ဗျာဟိုးယေဟေတန်းခေါ်မတိုင်းနေတယ်ကတော့လေအရေတော့ရပါခင်ဗျာမချောင်းမပါခင်ဗျာစခိုင်းရခုနမဘောချောင်းမပါခင်ဗျာဟိုးဟိုးဂျမ်ဟာဗီဟေးဘယ်ကိုကြောင်ရောင်းရခင်ဗျာလိုက်ကြရဲဘယ်လိုလဲဘလတ်ကနော်မီလားဘလတ်ဘယ်ကောင်ကောင်ကောင်များတော့လေခွင့်ကောင်ဟိုကောင်အစိုက်တွေပေါက်ခွင့်ကောင်ဟိုကောင်မဆိုးဘူးပြန်တွားပြစ်တာမဆိုးဘူးပြစ်တယ်တွားပြစ်တာမဆိုးဘူးမြေအောင်လုံးပြစ်တယ်ကဘူးကလည်းတက်တယ်ကဘူးကလည်းပြစ်တယ်ကခွင့်ကောင်ခွင့်ကောင်ကြီးခွင့်ကောင်ခွင့်ကောင်ပါလို့လဲချလို့ဟိုကောင်မဆိုးဘူးပြန်တကယ်မဆိုးဘူးဘာလို့ကွာဘာလို့ကွာကျေးဇူးပါပါဓမ္မဘိုးရောဘရွန်နဲ့တယ်ဘရွန်နဲ့စားရတာဘရော့တက်မှာပိုစင်မှာသူတို့ဘရော့တက်တော့မပြည့်ရတော့လို့ပြောတာပြင်းတယ်ဘရော့လည်းမီးပုံသားသူတို့ဟိုတို့လည်းကြည်တို့လည်းလောက်တော့ဘရော့တက်တော့အာလိုက်ောက်လို့ဆိုတယ်လေဟုတ်ပါပြီဗျအဲ့ဒါတော့ခြေသားထွန်းအောင်ဖြစ်ပါနော်အခုပြောနေတာတော့ဘာမှမသိပါဘူးခင်ဗျပြောညာပြောကိုမတ်ချောင်းမတ်ပါခင်ဗျအမကကျွန်တော်စကိုင်းကကိုမတ်ပါခင်ဗျအကောင်ဦးကြီးကလက်ပြရတယ်ရဲ့ဘေးဘီဘရော့ချန်တက်မှာရအောင်နော်ဘူးကဘူးဒီကနေပုတ်တယ်လေဦးကတော့ရေပေါ်တော့မှာပေါ်တော့မှာဘယ်လိုပေါ်ရလဲတိုင်းသားကြီးချုံနေတယ်ကိုမခွန်နမပါခင်ဗျအော်မိချောင်းပေါင်းတယ်ဟိုချီတော့ပေါင်းတယ်ဘာလို့ညင်းနေရလဲကဲဒီ
ီတလုံးထိုးလိုက်ကွာပိုက်လေးကောင်းပြီးဘွားဆိုကြလည်းပြီးအမကညိနော်ဟုတ်တယ်ခင်ဗျာပိုက်ကောင်းဟိုအဲ့မုံမုံပိုက်ကောင်းလို့တော့ဟုတ်ပါတယ်ဆရာကိုချိုရေဒီပို့ချက်ကိုပို့ချက်ချိုးဝင်လာတော့ကိုမောပါဟိုတော့တော့ရသိစီပါဘာလို့ဒီကိုမကိုမတိုင်းလာတော့ပထမဦးဆုံးဖက်ရှင်မရအောင်တော့နိုင်ပြီတော့တော့တော့ไล่ดาวกุยพี่ได้ไล่ดาวบีโดว่าบีไล่บีโดโดมาพี่โอพี่โอบ้องเปลี่ยนได้เลยอ่ะมักก็เซ่แม่กูแม่บ่ครับเนี่ยไล่โดพี่ไล่โดว่าไล่โดไล่เฮ้ไล่โดบีโดบีโดว่าหมดบีโดพี่โอกูกังวลอยู่เราแลเจอไล่ไปมั้ยครับเนี่ยเจ๊ดาคั่นเนี่ยฉินเล่าได้หมดปูโซจินโซจินไปเลยดอยมากะสะตะมะกูมาบ่ครับเนี่ยไปสะตะมะยอมาตะบ่ครับสะนะมะสะนะมะกูมาบ่ครับมาเลยเปียวๆมาอำเลยอ่ะดิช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 ิโอ้อำเลยอ่ะเหรอเวบาแม่สิบาพ่อบ่อยากอ๋อเลยหมูจิละเอ้ลูกဟုတ်လည်းကုတ်ဒီအားပေးနေရတော့စကိုင်းရ12မှတ်ဝင်ရ6မှတ်ဟုတ်ရဆွားရှင်ကိုရထက်ရဲ့ပေါ့ပြီကွာဆွားရှင်ကွာဟုတ်ပါဟုတ်ပါဟုတ်နေလေလုံးလိုက်ပေါ့လောက်ပါလားမြန်မာဒီနဲ့တုံးကြဟုတ်တော့မမြောက်ဘူးကိုရှင်းနေကလုံးမအောင်သေးဘူးအဲဒီတိုင်းကိုရထက်ရဲ့ခံပြီးပါခင်ဗျာကိုရထက်ပါခင်ဗျာဘယ်နှပွဲရှိလဲပထမပွဲလားဟုတ်တာပထမပွဲပါခင်ဗျာစကန်းဆက်ပါခင်ဗျာမင်းလည်းမင်းလည်းရအောင်မယ်ဟုတ်တော်တော်ကောင်းလာတယ်ဟုတ်တယ်ခင်ဗျကျွန်တော်တို့မြင်မှာတော့ကြာသွားတာပဲမြင်လာပြအရင်တော့တော်ကောင်းပါတယ်ခင်ဗျကျွန်တော်တို့ဟုတ်ပါဘူးတော်ကောင်းပါဘူးတိုင်းအမှတ်20ငုံကုန်းမဟုတ်ပါဘူးခင်ဗျ12မှ17မှပါခင်ဗျတော်ပြီတော်ပြီဝေးမတူပါခင်ဗျကောင်းတယ်12မှ over ခင်ဗျဆက်တော့မှာပါခင်ဗျာငလုံးရသေးတော့ဟာလေဟာလေစနေရဒီလိုမပြီးတော့ဘူးစေစေဘာလို့ရမလဲဟာလို့ဟာလို့ဟာလို့ဟောင်းဆက်တော့ဟာလို့ကနဟိုကောင်ဒီထောင်တက်တာကြီးဘွဲမလိုက်ဖက်မှာဘွားကျွန်တော်ပြောပါခင်ဗျအန်ရဲကြီးပဲဟောအရင်နဲ့ချက်လူပြင်းပြီးနေတယ်ဆိုတာကိုယ့်ရဲ့ဖိုက်ကျော်အောင်တော့လို့ဖိုက်ကျော်အောင်ခလည်းနော်လေကိုယ့်နေပတ်ပြီးပေါင်းမယ်ပေါင်းမယ်နောက်ကြတယ်哎呀，马都有点，十厘米都拉了，哎，十厘米，马都拉了。
จำไม่เล่าย่างตัวอีดูไว้หนูจำไม่ย่างดูไว้สังหารเส้นเบี้ยมโอ้ยสังหารเส้นเบี้ยมโกเบาเลยตัดทีสวัสดีโอ้บาสมีอันมากวันนี้มาทุ่มอะไรมาวันนี้วันอุตส่าห์ไปมาเลยเอาหนิสวัสดีโอ้บาสมีเฮ้ยไม่เอาแม่ไม่เอาแม่ที่จะลงเส้นทางลงเส้นเจียวมึงเอามาตามมึงเอามาตามมึงโดนมึงยาทางนะเอามาละมึงชาวมัสลิมครับตลงไปเลยว่าแต่ก่อนรู้เลยแต่ตอนนี้รู้แต่ตอนนี้ก็รู้แล้วโปรแกรมชื่ออะไรตายเอาของขอพี่ไว้ทีนี้ขอบคุณตอนนี้เราพี่พูดอะไรพูดได้ไหมพูดได้เอานี่เหรอแชนได้พี่บอกเอานี่เอานี่เอานี่ลูกเอานี่เอานี่แชนได้พี่กูยังได้พี่ก่อนเลยกูยังได้พี่ก่อนยังจะคู่แชนได้ชิบะบังเวลาเราไม่รู้เรื่องอะไรกันทีละแม่มึงชิดูว่าโอ้ยนี่พี่เราก็ลามันนั่นแหละมาลามเฮ้ยเลยซีมิดังขวดชิบะมาสักคนมาสลิมมาบอกเนี่ยมัวสักคนมาสักคนสลิมมาบอกไปเจ้าหน่อยไปเจ้าหน่อยไปเจ้าหน่อยโอ้โหข้ามเลยโอ้โหเอาชาเลยผมเลยนะโอ้โหยงได้เราเท่เลยเอ้ยไม่งั้นมาเลี้ยงก้าวที่มีฟีมาเท่ไหนมึงมาเสียงวายไฟเนี่ยจีโยงได้เราโอ้เนี่ยแหละโกงเนี่ยเนาะเท่มาเราไม่ชาวเอานี่ไม่ได้โตโน่ซาชิซังมาแล้วเนี่ยนั่นลงอยู่เลยกว่านั่นลงก็นั่นลงก็เอานี่ก้องเลยเอานี่แล้วไปก้องเองมาจะได้สกายไหนนะโอ้ยว้าวโอ้ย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 โ
มาเอาจี้เหรอเอาจี้เหรอมาบวยไอ้หมูมาเอาจี้เหรอใช่เหรอจ้าล่ะคุณเวลาซวยล่ะจ้ามีล่ะซวยล่ะจ้ามีล่ะซวยโหโหเฮ้ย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 เฮ
ครับเนี่ยโอ้มาสิเนี่ยล่ะง่าเอี้ยเลยจ้องอยู่เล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 ยเลยจ้
ใช่มาอุ้งขมิ้นยันนัดเจอเลยว่าขมิ้นก็ลอยยองรับเจ้าของมันที่เยือกเขาเกะกูเยอะเลยตอนนี้กูเปลี่ยนเมงลาว่าขมิ้นลูกท้าว่าเลยกูเปลี่ยนเพื่อนมาเดี๋ยวพี่เพื่อนพี่เพื่อนทำไมพ่อลุงยาวเลยนี่เลยใครมองใจแกทำไมอ่ะเขาเด็กนะนับวันเยอะมากขนาดลูกมันเลวล่ะเลยลูกมันเลวเอาขนาดไอ้มาสลีมวันนี้บอกกูเราหนีน้องทุ่งไปเที่ยวกันวะน้องทุ่งเนาะที่ไปเที่ยวชิ้นนี้ก็คือดาวปรมาว่าเต็มสุดปรมาทุ่งก็แบบดาววันวันพี่เนี่ยแบบดาวน้องทุ่งสูบเยอะกว่าน้องทุ่งปรมาทุ่งน้องทุ่งสูบเยอะกว่าสักการไลน์เนี่ยแต่ไลน์เนี่ยดีใจนะพี่เอามาพี่เลยไปมันแบบจุดอัดท้ายให้กองนี้เลี้ยงพี่มาเลี้ยงมาบ้างไหมเราไลน์นั่งก็ลืมเลวละสิบทีไลน์นั่งก็ตัวเนี้ยว่าพี่ต้องมาพี่ต้องดูว่าตัวไลน์นั่นเนี่ยดีกว่าโอ้โหเดี๋ยวเอาเงินนักการเงินดีกว่าพี่มันชอบดีกว่ากูดีกว่าฉันชอบดีกว่าคุณเนี่ยแต่พระมาอุตุนไลน์นั่นมูลกันที่เดียวไลน์นั่นดีใจมากเลย
်အောင်ညာကောင်ကြီးလမ်းထားဘူးလေးဆုံးဆက်ကြည့်ရကြည့်ရအောင်ကြည့်ရအောင်ကြည့်ရအောင်ဟုတ်တယ်ဗျာ။ဘာကြီးရလဲ။ဖမ်းရပါဘူး။အလုံးပြောပါနဲ့ခင်ဗျာ။ဘာကြီးမတော့တတ်ပါဘူး။အောင်ရလူရိုးလေးပါဘူး။အောင်ရမတော့တတ်ပါဘူးနော်။အောင်လာရေး။အောင်လာရေးရ။အောင်လာရေးရတပွဲလစ်ထားတယ်ဗျာ။နောက်တပွဲခတ်အောင်။ဒီပွဲနိုင်ရင်ဖလိုင်းနဲ့နိုင်သွားပါပြီ။ဟုတ်လား။ကိုအောင်လာရေးတဲ့။ကိုရောင်လာရေး။ไปไปดิว้าวโหนอกซ้อมมวยเปลี่ยนซะไปครับเนี่ยตริยามวยเปลี่ยนซะไปครับเนี่ยฟลายเนี่ยตริยามวยครับไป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 ကောင်းတယ်ကိုကြီးဟာဟိုချန်တဲ့ချန်တဲ့ဟေးရပြီရပြီရတယ်ဘောလာအောင်ကြီးပြောတာအောင်ကြီးပြောတာဘာလို့ပါမိရေရေကြက်ရယ東龍隊だべ便びまやうね。西部。西部か。ファイナル。ファイナルや。東松0は。ファイナル。東松が0は。ファイナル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 。နောက်တော့လောက်ကံတွေကောင်းတယ်။အခုတော့ဆယ်မိနစ်ရှိပြီ။ဟေးမဲဝင်းအောင်လို့တော့ဟေးရ။ဟေးရပိုင်ရဲ့လို့ဟေးရပိုင်ရဲ့လို့ဟေးရပိုင်ရဲ့လို့ဟေးရပိုင်ကိုဝေးပိုင်ကိုဝေးပိုင်ကိုဝေးဒီကနေရပိုင်ဟေးမဲတော့မဲမဲတော့ဝေးလာရ။အဲ့လိုရ။ရနာနေဖို့ဟိုင်ကိုလာဖို့။အောင်သူညကစောက်ွက်လာပြောင်းတယ်ဖိုင်င်းကိုစတဲ့ရ။အပြောင်းအစရီးပဲကောင်းရနော်။ဒါသူပြေးနေတယ်ပြေးနေတယ်လေ။ဝယ်လိုက်ပြီလေပိုက်တော့မှဝယ်လိုက်။ဒီမှာတမတ်ပါခမရ။ပါလေတော့လိုက်ရရ။ပါကိုဝယ်။ပါကိုဝယ်။ပေါင်းမယ်ပေါင်းမယ်။ဘာကြီးကဲရစ်ကဲကွာ။ဟေး။ဘာမှမသိပါရလေကြီးလား။ဘယ်လိုမှသိပါရလေ။ဟုတ်တယ်ကိုပင်လေးအောင်ညာရှိရှိတိုင်းကမ်းနေတော့မိနာပါခင်ဗျ။မရှိနဲ့ငါပို့လိုက်အောင်။ဒီအောင်ကြီးကလောက်ကြမှာ။တမတ်နဲ့မိလဲမိတာမဟုတ်ပါနဲ့။ကျေးဇူးပါခင်ဗျာ။ဘိုက်ဒီစကိုင်းနဲ့ကျေးဇူးပါပါခင်ဗျာ။ချတယ်။ชาวมันนำมาบอกเนี่ยLong.
Maka kono man nama bakme mo kono ma ha nama bakme ha ali ya dai tolong tolong ere tolong ere ko ere ese ben no online ကွာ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 
不来点，我拖不来点，叫你啊！啊，那不流氓呢？我打完那个，叫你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 ，干嘛来我？สัตว์มากูมาบากเขมียะสไลด์นัมเบอร์5แล้วกูอองกูอู้อ่ะครับเนี่ยเฮ้ยเฮ้ยเฮ้ยเจ๊ว่าแล้วมานี่กาวนี่อ่ะไม่เอาบูแล้วเนี่ยไม่เอาแล้วโกยอ่ะบูตาเดี๋ยวโหจะไปแล้วไปโดเว้ยไปโดเนี่ยยิ้มกูจะยังพามาเลยกูเอาไว้อะกูเอาไว้กูจะยังพามาเลยจังเจ้ามาจังเจ้ามาเชื่อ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 โอ้โหดากว่าดาบครับเนี่ยWhat?
来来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 
ဒီမှာဟဲ့ဟဲ့ပေါ့တော့ဟဲ့ဆက်ရှိမဆက်ကုန်မှာပါခင်ဗျာရန်တို့ရန်တို့လာရန်တို့လာပြီရန်တို့ဤကလေးကြောင့်ပြင်းပါတယ်စကောစကောမှာခင်ဗျာစကောစကောမှာခင်ဗျာစကိုင်းစကောမွန်စကောမှာခင်ဗျာဟိုမေးဘရောက်ကင်းပြီးမှာတော့ဒီတန်းအောင်ရှိပါဗျာအခုဘရောက်ကင်းနဲ့စားမယ်တော့ဟုတ်ပါခင်ဗျာလုံးအောင်ဘရောက်ကင်းနဲ့စားမှာပါခင်ဗျာကျန်တော့ရောခဲ့ရတယ်ဒါမှမဟုတ်ကြောင်ကြီးကဘယ်ကုန်းကျန်တဲ့ထိုးသားပွားဟုတ်ကိုရေဆူတောင်းမှာကိုအောင်ဆုံးဦးဘုရားတရားသာများများလုပ်ပါပါစကူဩပါခင်ဗျာဟုတ်လားဟုတ်ရေဒီတော့ပါဆွဲလဲပါ20ပါခင်ဗျစကိုင်း19 20ပါခင်ဗျဟောရေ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 ရှာသွားပါတယ်ခင်ဗျ21မှ20ပါခင်ဗျနှမျောတာအောင်ကြီးဟာ21မှ20ပါခင်ဗျအောင်းတာတော့ဘုံမျိုးဖြစ်ခဲ့တာဟုတ်ကဲ့ကျွန်တော်ဆိုတာမဟုတ်ဘူးဟုတ်ကဲ့ဒီကောင်ကတော့ဒါလိုက်ကြီးနေမှာတော့ဟုတ်တယ်ဗျာနှမျောလိုက်တာတကယ်လည်းနှမျောပါလေနားမပူဘူးအေးအေးဟုတ်နောက်တွဲနေကြံပါသေးတယ်ခင်ဗျာLook at!
ိုက်ဆိုးလို့ပြောပါတယ်ရှင်းတို့ဖာလုံးလိုက်ပြီရှင်းတို့မှာခန့်နေပါတယ်ရှင်းတို့ဖာတောင်းတောင်းပြီရှင်းတို့ဖာတတ်ပြီရှင်းတို့ဖာဖလိုက်နဲ့ကိုနိုင်ပါပါခင်ဗျာအေးယောဒီမှာဒီတော့ပြီးရဲ့ပြီးမယ်ပြီးမယ်အေးယောဟာကြလို့ရဒီမှာဒီမှာဒီမှာအောင်ကြီးရဲ့အောင်ကြီးရဲ့ဟာလောက်လိုက်ရာကြရရရအောင်ကြီးလွတ်ရဲ့ပထမဘွဲရှုံးသွားပါတယ်ခင်ဗျာဒီကောင်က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 ဒီမှာလေးကနဘုံမဖြစ်ဘူး။ဘာမနေလဲချားပါ။အေးရော။ဟာ။ဒီပေါ်နေတော့ကျွန်တော်ပြောပါရစေ။ဘုရားသေးဘူးခင်ဗျ။နောက်ထပ် line နဲ့ကြာ second line နဲ့ကြာပါလေ။ချားမယ်လေ။တူကြီးမင်းလုံးမပြနိုင်ဘူးလားကွာ။ငါကောင်းရ။ထွားတယ်ခင်ဗျဒါခုမှပထမဆုံးပွဲကြီးယုံကြည်ဝင်တာပါခင်ဗျယုံကြည်ចောင်းလိုက်ပါခင်ဗျဟုတ်ပါတယ်ကဘလူကောင်းပါတယ်တကယ်ကောင်းပါတယ်မျိုးလေးမပါဘူးလားဆိုတော့မျိုးလေးကနောက်ပွဲမှာပါခင်ဗျာဟောဥအောင်ရေမျိုးလေးကြောက်တယ်မဟုတ်တယောက်ကြီးကြောက်လိုက်ပါခင်ဗျာပြင်ချောပါရခံကြည့်တော့ခင်ဗျာနောက်ပွဲချမ်းသာကြီးတယ်ခင်ဗျာမင်းတော့ဟာဘယ်လိုလဲမင်းတော့ရောက်ပြီခါရောက်ကြည့်အောင်စားဘက်ကိုနေရာဆုံးတို့ရအောင်တို့ကြီးနေရာဆုံးလိုက်ထုံတော့ကြားလိုက်ရအောင်ဟုတ်ကောင်ကားလေးဟုတ်ကောင်ကားလေးဘောဟုတ်တယ်ဗျာဒါစကိုင်းသားတီးတတ်မှာဒါစကိုင်းတိုင်းကိုစကိုင်းသားတွေကြည့်ပါဘယ်လိုလဲချောင်းတိုင်းကမန်းလေးကမဟုတ်ဘူးဗျာချောင်းတိုင်းကကလေးဝကလေးသားပါဗျာကလေးကစကိုင်းတိုင်းတွေပါဗျာဘယ်လိုလို့ပေါ့လဲဘယ်လိုလို့ပေါ့လဲနော်ရောက်ကချင်ရောက်တော့
Nama tema bahagian. Yuji. Cobai. La la la. Hei. Anu dekat ni lah. Di sini. Dua bahagian.Minyak mau macam ni. Ko light yang ramah sen ni. Kasi yang ini. Di sekat ini pun.กูไล่เท่ามันไม่เซฟอ่ะเนาะยังมีเปลี่ยวไปบ้างแล้วกูยังจะน้องมาตีอยู่กันเนี่ยน้องมัวกับลูดี้เอาไปตีอ่ะเนาะจะนั่งลูดี้มาตีอ่ะยี่เอาวันนี้ตีวิ่งอะไรกันยี่เอาวันเช้านี้ปะกูเนี่ยแค่ไหนไปกันเนี่ยจะน้องบลูเล่หรือจะน้องเล่ดีกว่าจีนเนาะตีอะไรกันกูกูบ้ามาอยู่กูกวางกวางกูกวางกวางกูรู้ย้ายไหนไม่ย้ายไหนกูท้าอะไรเนาะกูอ้าวกูได้ขาดใจโอ้ยชาวมาตรงมาบ้าขมิ้นกูตัวเองกูมันเอาบ้านเลยนี่เลี้ยดตัวของจีวากู你当我这比划一下，比比划一下。哦，哥哥，没事呢，没事呢，这边都别来。哥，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 没事呢，哥，都别来了，喏。来，来，来。啊，都是俺的，都比多了，没事。哎呀！哥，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 没事呢，哥，喏。好嘞哟。哦，妈个，可能没动嘛吧，后面。站住嘞！ตู้ย้อนนี่นะพอดีโลจนสกายน่าบ้างเนี่ยน้องคดีบ้าแต่เมื่อคืนนี้ดีกว่าช่างบีลุยอ่ะบ้านอะไรเด็กเดียวกันเราเข้าในลูลาร์คุณไรคุณอะโอเคโอเคมากระชิมังามาบักเนี่ยชูเนลูชูเนลูเอ้ยได้เนี่ยเวรบ้ามาเวรบ้ามาเว้ยบ้ามาเมียเว้ยเว้ยบ้ามาไต่มาดองท่าบาร์เรกเนี่ยมัวโอ้คุณยูเลียน่าเว้ยมาบ้างเนี่ยโอเคครับเนี่ยที่ดองท่าเอาดีกว่าสังเกตุนี่มาแบบบีมาบ้างเนี่ยพอดีอ่ะมาขัดเดียวมาขัดเดียวละเฮ้ยจนนี่เอาเรื่องมาขับบ้างเนี่ยเนาะต้องจะดีไหมขัดบ้างเนี่ยเฮ้ยเดี๋ยวจะสัตย์บ้างเนี่ยพอดีอ่ะเฮ้ยจะทำอะไรช่วงด้วยละพอดีเฮ้ยเดี๋ยวกูอีกว่าได้กูอีกไม่รู้อ่ะ
လည်းမပေါ့ဆိုင်းနိုင်စတာနေပါလာရှိလို့လိုက်လို့ကိုမိတော့တယ်အင်းဘာပဲပြောလို့ဟုတ်ပါတယ်ဟုတ်ငါတို့အပြည့်ရတယ်ဘာလို့ရလဲငါလည်းရတယ်ချင်နိုင်လားဆိုတော့ကချင်ခတ်နေတော့မှာပါဗျာ။ဘူးမရပါဘူး။ဘူးမရ။ဟဲ့။ဟဲ့။ဟဲ့။ကန်ရမယ်။ဟုတ်ပါတယ်ခင်ဗျာ။ခိုင်းကြောင်းလစ်ပါခင်ဗျာ။ဒူလီကနောက်ဘွက်တွေ့လား။ဟုတ်တယ်ခင်ဗျာနောက်ဘွက်တော့ခင်ဗျာ။တစ်ခိုင်လုံးရှူပါဟုတ်ဆရာမကြီးပြေးပြီးတော့။ဒါလီ။ဟဲ့။ဒီကိုပါခင်ဗျာ။ဟုတ်ကိုကျေးဇူးပါ14ကြိုက်တယ်ဆိုတော့14တကယ်ကောင်းပါတယ်ဗျအတက်က15မိနစ်ပဲရှိပါသေးတယ်ခင်ဗျဟုတ်နိုင်စီမီပါခင်ဗျအခုတော့တပွဲပါထားပါတယ်ခင်ဗျဒါမီတော်ရယ်ဟေးဟေးစတမ6မှတ်ပါခင်ဗျအမကကျေးဇူးနဲ့ရရတော့မလာစနမစနမ6မှတ်ပါခင်ဗျ။ဘုံတော့လေ6ရောပါဗျ။ဒီပြီးတော့နဲ့ဖိုင်နယ်တော့ကလည်းကောင်းတယ်လေ73ရော74ရော။ဟုတ်ပါတယ်ခင်ဗျ73ရော74ရောတကယ်ကောင်းပါတယ်ခင်ဗျ။ပြကြီးခိုးသိရခိုး။ကိုနေရောင်တမတ်ပဲ။ဇိုင်းနာမှုဇိုင်းရောအပိရမကြိုက်ဒီကောင်နဲ့လာလို့ရှိနေတာ။ဟုတ်တကယ်မှန်ပါလေကိုကောင်ကလေ။ကိုကောင်ကအဲ့လိုစီးတဲ့ဘောင်ထဲကနေပြောပြလိုက်တယ်ခင်ဗျ။ကိုကြီးဆဲတော့ကိုကြီးဟိုပါပဲဖြစ်တယ်ကို။လူဆဲတယ်လွတ်ထားလိုက်။မဘလောက်လဲဆိုတော့73မှ6မှတ်ပါခင်ဗျာ။ဒါဝေးဒီဟာဝေးဟဲဒီကိုပါခင်ဗျာ။အဲ့ဒီမျက်နှာလေးပြပါဦးနေပေါင်းကိုရလိုက်ထဲကလူတွေလန့်သွားပါလိမ့်မယ်။မနောက်ပါနဲ့။ဘောင်းနဲ့ကိုတော်စင်းနော်။နောက်နဲ့ကိုကြံပါတယ်ဘေးမှာ။ဓမ္မဆန္ဒမှာဘေးမှာထိုင်းနေတယ်နောက်တင်းတောင်းပါနဲ့တောင်းပါနဲ့ဟာနောက်တင်းတောင်းနေအကျန်တဲ့လူစင်တွက်ကြည့်လိုက်လေနေပြီးတော့ရဲ့မင်းသိနာပဲဟုတ်စကိုင်းกว่าတဲ့ဟုတ်ကဲ့စကိုင်းပါပဲခင်ဗျာဟောဓာထိုးကြီးမဟုတ်ရောက်နေဟာသူနိုင်နဲ့ရေခက်တဲ့ကောင်၃ကောင်တိတယ်အောင်မဲ့ပါလေဗျကိုကြိုက်တဲ့သူအားပြကြပါချက်ချင်းပြန်တော့တော့လောက်အဲတောက်ကြီးရောက်ပြီချင်းတော့လိုက်ချင်းတော့လိုက်ချင်းတော့လိုက်တော့လဲရောက်လို့ပါဗျာဟုတ်တယ်ဗျမန်လေးကအုပ်စုမချော်ပါဘူးခင်ဗျဖတ်သွားပါဦးခင်ဗျဟေးနေလေကွာတယောက်ကြီးနဲ့ကြောင်းတိုက်ဆိုတာယင်တွဲလာတာကွာနားမလဲတဲ့ကောင်တွေကဝေးကွာနေတဲ့တွဲတွေကောvery good ကြီးပါ59မှာ9မှာပါခင်ဗျာနောက်တင်း14 15กว่าဆိုဟုတ်နောက်တင်းက14 15ဖြစ်ဖို့များပါတယ်ခင်ဗျာ30 15ဖြစ်ဖို့များပါတယ်နောက်ပွဲပါခင်ဗျာတော်စင်ဦးကတော့ဟောတော်စင်ဦးမုံတော့ကိုကအောင်ကုန်မှာတော့လို့ပါခင်ဗျာစကိုင်းကအကြောင်းတိုင်းနဲ့တူကြီးပါခင်ဗျာကျောင်းကြီးကျောင်းတိုင်းဟုတ်ပါတယ်ကိုကွန်ကွန်ရေးကိုကြီးကွန်စခိုင်းသားပါပဲခင်ဗျာကျွန်တော်တို့ရစခိုင်းတိုင်းနေရရပါဘူးကပလူမပါဘူးကပလူကပြီးသွားပါခင်ဗျာပထမပွဲအဲမချိုက်လို့ကို30ရကိုပြီးတော့ဘုံတော့အချိုက်ချင်းတော့ဘယ်သူပါမလဲစောင့်ကြည့်ရမှာပေါ့ကိုရဲလဲလို့ရပါတယ်ခင်ဗျဟာနိုင်ငံရေးတွေမပါပါနဲ့သူတို့ချင်းချင်း
ဖြစ်တဲ့သဘာဝတွေပါဒါကြီးကခက်မတင်တော့ဖြစ်တတ်ကြတာပါဘာလဲနော်ရှူတိုင်းသားတွေဟုတ်ပါတယ်ရှူတိုင်းသားတွေပါဗျာတခါရကူပတိဘောလုံးကံမှာမကန့်တော့ဘူးခင်ဗျာကောင်းပါဝဲအောင်ကြီးရှုံးသွားပါတယ်ခင်ဗျာဟုတ်ပါတယ်ခင်ဗျာမထိုးတော့တဲ့သွားပါခင်ဗျာ16နံပါတ်17နံပါတ်ပါခင်ဗျာအမကစကိုင်းရ16ပါခင်ဗျာအာလီ16နံပါတ်17နံပါတ်ပါခင်ဗျာအောင်ကြီးထက်ကပြီးတော့ပါကြီးကနောက်တစ်ပွဲပါခင်ဗျာတင်းပွဲဆိုတော့3ပွဲဆော့ရမှာပါခင်ဗျာဘတ်ရှော့တပြီးပါခင်ဗျာနှစ်ပွဲပြန်လေထွားမလို့ဖြစ်ပါတယ်ဘလုံးကံပဲဒီပတိဘလုံးမကံတဘူးလေအနောက်ပါနေဇေယပူရပေါ့ဇေယရွှေမြေတော့လုံးပါကိုရေးဘယ်နဲ့ဇေယပူရတော့အနောက်ပါနေဒီပြီးတော့နဲ့တင်းဖိုင်နယ်မှာ24ကိုကြည့်ပြီးတော့တိတ်မကြိုက်တာပါဟောဟုတ်ပါတယ်ကိုရေးဟိုအောက်စုဘွဲတော့ကနံပါတ်30ကိုမကြည့်လိုက်လို့နေမှာပါကိုအောက်စုဘွဲတော့နေပြီးတော့နဲ့တွေ့ဘွဲအောက်စုဘွဲကိုအမရစံကြည့်ကြည့်ပါဦးအခုအဆင်ပြေသွားပါလိမ့်မယ်ဘောကဘယ်သူတွေလဲဆိုတော့ကျွန်တော်မသိဘူးခင်ဗျဘယ်တဲ့အောင်ကြီးကနိုင်လားဆိုတော့ရှုံးသွားပါတယ်ကိုကြီးအမ20စက်တက်မှတ်ပါခင်ဗျတိုင်း20ဘောစက်တက်ပါဘွဲနိုင်သွားပါခင်ဗျ20တက်မှတ်စက်တက်မှတ်နဲ့ပြီးပါပါခင်ဗျကိုဗတိမခတ်ဘူးရကိုဗတိက3ယောက်ချင်းတင်းပါခင်ဗျပြီးသွားပါခင်ဗျဒုတိယရပါခင်ဗျငွေနဲ့ပဲခြေနဲ့လိုက်ရပါလေရှူမရတော့လူမှမရှိပါဘူးခင်ဗျာပြိတ္တကကွင်းပြေပဲဆိုတော့ခတ်တဲ့လူတွေရဲ့အရန်ကသာသမားတွေရဲ့ဘန်လူတွေပဲရှိတာပါခင်ဗျာမန်လေးကထွက်သွားပြီလားဟုတ်ဟုတ်ကဲ့ခင်ဗျာမန်လေးထွက်သွားပါခင်ဗျာတော့အေဒီပါခင်ဗျာပုံမှန်လက်ဟုတ်ပြီးနေပါခင်ဗျာအဒီပတ်ကဘယ်နည်းလဲအဲ့ဒါကဒီလိုလားအဲ့ဒါမြန်မာပြည်ကဘုံအဲ့ဒါမြောက်တာပူကြည့်ရအောင်ကျွန်တော်ကြည့်ရဒီကမဲပါဒီကပူဟုတ်တယ်ခင်ဗျကိုမိုးရိုးရိုးပါဟုတ်တယ်ကိုမိုးရာရေးရှုံးတာခင်ဗျဒီကကိုလိုကြီးပတိယာကိုလိုင်းရထွက်လာမှာပါခင်ဗျကျင်းကြိုက်ငါလုံးမကျင်းကြိုက်လည်းမကျင်းမကျင်းကြိုက်ဘူးဒီပြီးတော့အုပ်စုကျော်လာကျော်ပါတယ်ခင်ဗျမန်လေးထွက်တော့ဟုတ်ထွက်တော့ပါခင်ဗျအရင်တို့ကပူရှုံးပါတယ်ကိုပတိကင်းကြိုက်လိုက်ဘူးလားတဲ့အမလေးကင်းကြိုက်ကလိုက်လို့မရဘူးခင်ဗျာမဆန်ကဘယ်ပေါ်လဲနောက်ပွဲပါခင်ဗျာတုံးဝစီရှုံးသွားပါလေနံပါတ်ကိုရေးရေးစကိုင်းစကိုင်းပါပဲခင်ဗျာဂျူလီယာပြီးတော့လာတော့ပြီးသေးပါခင်ဗျာဒါဒုတိယဘွဲပါခင်ဗျာဒါပြီးဒုတိယဘွဲ second set ပေါ့ very good ပါဗျာယုတ်ကြီးကြောင်းတိုက်ကတော့မမီပါဘူးခင်ဗျာ။အခုမှကြောင်းတိုက်တော့ဟာတိုင်းမင်းတို့ကောင်တွေအကုန်လုံးကဖူးချောင်းတယ်။အေးဆေးယူရလောက်တာအကုန်လုံး။ဖတ်ရတယ်ခင်ဗျာ။ဒီကောင်ကဒီကောင်ကအကုန်လုံးကောင်းတယ်ဖတ်ဖို့နေပြီ။ကြားပြီ။ဘာမီဘာလို့ဒီကောင်ကစီရစီရအေးဆေးခင်ဗျာ။အမအော်ပါခင်ဗျာ။ဘယ်မှာနေရလဲ။ဘောမေးတယ်အဲ့ဒါနဲ့ဘယ်လိုလဲခါလို့ဘယ်တိုင်းဘယ်လိုလဲရွာလို့လဲအဲ့ဒါကိုဖုန်းနားလိုက်တာနားလိုက်ဗယ်ရီဂုတ်ကြီးပါဗျာပေါ်တက်ကန်တော့ပါတယ်ခင်ဗျဟိုအစရေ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 ပြီးသွားပြီလားကိုယ်မမီလိုက်လို့မပြီးသေးပါဘူးခင်ဗျအခုမှမော်နဲ့စကိုင်းနဲ့ပါပဲခင်ဗျ second line ဒါ second line နဲ့ second ဘွဲပါခင်ဗျဘုံတည်းကဘယ်သူတွေလဲကျွန်တော်လည်းမသိပါဘူးခင်ဗျရက်ကတော့တော်တော်ရှည်ပါတယ်ဟိုဘက်ကပါပြီနော်ဟာချက်ပဲကောင်းပါတယ်ဗျာအကြောင်းသားရဲ့စားပွဲတွေတော်တော်ကောင်းပါတယ်ဗျာကပလူပါလာဒီလာကပလူကပြီးတော့ပါခင်ဗျလုံးနေဒီလေလိုလာလေအာမင်းမပန်းမအောင်ပါ
ူကဘယ်မှာလဲငါတိုင်းနေတာဘူးကမကောင်အေးငါကြည့်ပေးမယ်ဘယ်လိုကြည့်ရတာလဲအောင်သူတော့ကြည့်ပေးမယ်သူ့ဘန်းတယ်ဘယ်နဲ့ကြည့်ရမလဲဘယ်နဲ့ကြည့်ရမလဲဟဲ့ဘယ်နဲ့ဖြစ်ဒီကတုံးဆောင်နေပြီဘာဂျိုးဝေးဟိုအတုံးဆောင်မတော်ဒီကအမှန်ကြီးဘာဂျိုးဝေးဝါနီကြည့်အောင်နော်ကြည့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 ်ဟေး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 မမကျတော့မင်းတို့ကျင်လာလာရမမဒီကမမင်းတို့တော့မင်းတော့ရမမဘောင်ဘောင်ဘောင်ไปโตเว้ยไปโตเว้ยဟုတ်တယ်ဗျမျိုးလေးကနောက်ပွဲတော့ပြီကြောက်လာရေးလေးလည်းပါပြီရှောက်လာရေးရှောက်လာမမတို့မဟုတ်ပါနဲ့ဒီအရှင်ပါဗျยาบีปาบีเฮ้ยเวรี่กู๊ดจีว่ะว้าเดี๋ยวนี้เอเซ่มาล่ะเดี๋ยวนี้ก้อนเนี่ยกาๆๆเย้กาไปแล้วพี่ไม่บ้านมึงหรอกแล้วเรียนเนี่ยกูเนี่ยโดดอยู่เลยโอ้จีไว้จีอ่ะรออะดูโหอ่ะนี่มาป่ะเออสุกาบะบ้านสุกาบะบ้านว่ะเออเอาๆจีนี่เนาะเอาหมดเอาลงมาเอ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 าဘာမျိုးကြီးอ่ะကောင်းလိုက်တာငါကောင်းလားဘယ်လိုလုပ်ပါကွာကောင်းလိုက်မိုက်တော့ကွာဟုတ်ကဲ့ကိုရင်မုံလဲမုံပါပဲနိုင်ရပါမယ်ကိုကြိုက်သူကြိုက်အားပေးပါကြိုက်တယ်လို့အားပေးပါဟောဒါနဲ့မဆဲပါနဲ့မျိုးလေးလောင်နေထက်အကြီးကောင်လားကြံကြောင်းဟိုကြံကြောင်းလဲကြံပါသေးတယ်ဗျသူတော်ဒီဟာကြီးကျွန်တော်ငါးယောက်ကျန်ပါသေးတယ်။နော်ငါးယောက်မဟုတ်ဘူး။ငါးယောက်ပေါ့။အေးလေးယောက်ပေါ့။လေးယောက်ကျန်ပါသေးတယ်ဗျ။ဖေးဖေး။ယောက်ကြီး။ယောက်ကြီး။ကဲမှာပေါ့။ကဲမှာ။ဘုရားကျန်လို့နေကျန်တယ်ကျန်တယ်ကျန်တယ်ကြီးပြီကျန်တယ်။ဘောနဲ့ဘာမှမဖြစ်ဘူးယောက်နေဒီသုံးမတတ်တာစင်္ဂါအကြီးအောင်လေးဖြစ်မယ်တဲ့မဟုတ်ဗျ14ရမှအကြီးအောင်ဗျစင်္ဂါကိုအောင်ကိုဦးပါခင်ဗျအဲဒီမြူးမမြူးနေလဲဟုတ်လားလောက်ထားတယ်မှာဟုတ်လားကြည့်ကိုကလာမြူးမခံနဲ့ဒီကဘာလဲ။ဟောဘလောက်ဆဲလိုက်ပြီ။ဟုတ်ကဲ့။အမလေးကခဏမဩပါခင်ဗျ။ကောင်းဆိုင်ကြီး။ဟာမီ။ကောင်းလိုက်ရဲ့။ကောင်းကဲ့ကဲ့။ Very good ကြီးပါခင်ဗျာ။မပေါ်နေဟာ။ဟုတ်ကဲ့ကိုဒေသာကြီး။ကောင်းလိုက်ပေါ့လေ။အားလုံးပေါ့လေ။နောက်စီးကလို့တူကြီးလား။ဟုတ်ပါဗျာ။နောက်စီးကလို့တူကြီးပါခင်ဗျာ။အမကခုနမရှိမှာပါခင်ဗျာလိုလိုက်ပြီးရဲ့ဒီပါဟဲ့ကောင်းလိုက်တာကွာကိုမခုနမပါဗျာနိုင်ပါလေအေးစေးဟုတ်အေးစေးလို့မရပါဘူးကိုကြီးခုနလေအေးစေးလိုက်တာတပွဲပါပါပြီဘွဲရှုံပါဟိုးအဲ့ဒါမမနေ့ကဟိုးအမမကြီးပါဟာဝင်တော့ပါတက်ပါတက်ပါအားရယုတ်ကြီးဘယ်တော့ဘယ်သူနိုင်ထားလဲမွန်နိုင်ထားပါလေ
like we want to go. Jobi, Kazalu Yaba, Uong, Uong, Julia, Nawala, Manava, Ugumia, Julia, Nawala, Kamia. Shari, Kamia, we chided you, Abiba, Naimava, Union in Naimava, we got Pueva Mudiba, Kablu Baba, Kablu, when I have a ไลน์น่ะบ่มูดีดาบ่กูไลน์น่ะถั่วลาแล้วบ่จี้อ่ะมะอะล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 ะดิบักก็ไปตีดาอะมักก็เซตเตอร์แมชมาบาครับเนี่ยโอ้ยอะละเยยัสโอ้ยดิบักดีอ่ะดิบักดีอ่ะไอ้จูเลียบรูเล่รอดีอ่ะ ลั่นเปลี่ยนน่ะเว้ยมันตีได้กูมองอ่ะจนเราเลยตะโก้เว้ยบาล่ะป่าได้กูตะโก้เนี่ยไอ้อย่างนี้เนี่ยกูกูอ่ะถั่วตัวเลยครับเนี่ยโหถั่วตัวเลยครับชูแล้วมาแล้วไม่ดีโหถั่วตัวเลยครับเนี่ยเฮ้ยอย่าเฮ้ยอย่าพาลงมาลงลงลงมาได้ไอ้เพชรของมึง เอาไม่อีแล้วไม่ตีดาหาเสียมาเลยเฮ้ยเฮ้ยเฮ้ยไม่สะเต็มมาสะต้มมาบาครับเนี่ยอมักก็ยောက်ลาไปแมนลีย่อตัดลาแมนลีโกยอุซุถั่วตัวไปเลยกูมองอ่ะอยู่ไม่ป่าครับโดนได้ไอ้เส้นโดนได้ชิวว้าอมักก็สะเต็มมาสะต้มมากูกูกว่าโดนได้ชิวว้าตุ๊กี้ซาเปดิลุบๆบาเลยเปียดิปวยมาตลอดเลยลุบๆบาเลยเนี่ย สะไคร้เนี่ยบะกูตัดลาดาบาครับ ไอ้เด้ลูกก้อนเลยอ่ะไม่ต้องดิโอ้ดิไอ้เด้ลูกก้อนเลยอ่ะจ่อมาเลยกูยืนดิไปโดเว้ยไม่มีมันก็ได้นึกไว้เนี่ยส่วนนึกไว้เนี่ยส่วนไปโดเว้ยไม่ตีบ่าวครับเนี่ยงานนี้มาอยู่เนาะงานนี้มาสุโลงเงินมาเดียวมันดีแล้วเฮ้ยเฮ้ยบ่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 บ
Yeah.
ဘယ်ဒီကိုကြည့်ပါကွာစားပစ်ကြည့်ရဟာဘနောင်းနေစေနံပါတ်ပါခင်ဗျာဒီမှာကတ်လာပါခင်ဗျာဟုတ်ပါရဲ့ဆက်နံပါတ်16ပါဗျာဘာကြီးတိုင်းအမတ်တွေယူတယ်ဟုတ်ကဲ့မာဂျူလီယာရေအာဗီနာအာဗီနာယုံကြည်စားပြီတော့ကောင်းပါတယ်ဗျာဆက်နံပါတ်16ပါဗျာဟုတ်ပါရဲ့ခင်ဗျာအမတ်ကြီးလေးအမားများလေးပါခင်ဗျာအဲ့တော့အာယုံဆိုင်ရမှုကိုမူပြပါဘောကိုကြီးရှိန်လေးလာတယ်ရှိန်လေးမပါပါဘူးခင်ဗျဟုတ်ဟုတ်ဟုတ်ဟေးဒိုင်နေရဒိုင်နေဆုံးကြည့်ဆရာဆရာဘောဘောလို့မပေါ့တော့တော့မပေါ့တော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 ့စတုံးမဆက်ခွန်နံပါတ်ပါခင်ဗျာဟိုတယောက်ကိုဖြည့်ပေးပါအောင်ခင်ဗျာဟေးဆက်ရှင်းမဆက်သုံးမပါဗျာမောတာထားပါလေဗျာကျုပ်ကြီးတကယ်ကောင်းပါလေဗျာဒီကရွာမြန်ပြီးဝေတော်ရဲ့ခူးဒီကကိုယ်လည်းရောက်လာပြီကွာရှူရအောင်ရှော့ဒီအောင်ဟုတ်ပါဘူးအေးဟေးမဲတော့ပါတယ်ခင်ဗျာဟုတ်ပါသေးတယ်မရှိဘူးလေဟဲ့မင်းတော့မရှိဘူးရေးကြီးနေပြီဘယ်တော့ပါလဲလုံးဝချင်းသွားရေး19မှ23မှပါခင်ဗျာဘောကတန်ပိတ်ထားတဲ့လူလေးကိုဖြည့်ပေးကြပါဦးခင်ဗျာကျွန်တော် comment ပြန်ဖို့အဆင်မပြေလို့ပါခင်ဗျာတိုက်ကြော်ရာစေဝေးအမန်နစေအမန်နစေ73ပြတက်ကဲတက်ကဲတက်ကဲကိုကြီးအမန်နစေ73မှာပါခင်ဗျတက်ကဲဟောကြပါအမရေးပြီးလို့လည်းညီလေးလည်းမရပါဘူးကိုကြီးဟောဒီနိုင်ပါပါခင်ဗျဟောမနိုင်သေးပါဘူးခင်ဗျတော့မိတယ်မလို့ပါခင်ဗျရောင်းလိုက်ไอ้โดไอ้โดดีนอกตะบวยตะบวยเป็ดมาตะมะเบยอ่ะตะบวยตะเกเป็ดมาบ่ครับเนี่ยจองได้23มาหุบมามาเลยครับเนี่ยอู14บาครับเนี่ย2บาครับเนี่ย15บาครับเนี่ยเดี๋ยวจีดิซาเวเนี่ยโตไล่ตาเป็นမျိုးอ่ะบ่เลยสกายนาดิบ่ครับเนี่ยမျိုးเนี่ยไม่ใส่มาอูครับเนี่ยต้ายมาครับเนี่ยจ้ะไอ้วะလုံးနေအေးဆက်ချောင်း20ပါခင်ဗျာအမကပူရတယ်ရောက်ပါဘူးတက်တယ်လားတက်တယ်လား Why go away go go away တောင်းတိုက်ပါခင်ဗျာပြီးတော့ဒီကွာတောက်ကဟေးဒီကွာပေါ်မှာမပါခင်ဗျာဝဲနေတော့ရောက်ပြီကျွန်တော်တွဲဝင်လာတော့ပါမယ်ခင်ဗျာ။ဟောရခိုင်ရဲ့နေပြီးတော့နေ။ဟေးဟေးနေပြီးတော့။ဝဲရဲကွာမြို့ရောအာပေးရှင်တို့အာပူရတော့။ဘာတက်မလို့။တားမမရှိ။ဟာစီ။ဟာစီ你今晚看你出你不买他都在家里他进来要进来要进来先吃了给他拿好ရှင်မထဲပါနဲ့ဒီလိုင်းနဲ့ပါလိုင်းနဲ့ပါဘူးရှင်ရှင်တုံလိုက်တာရှင်တုံလိုက်မယ်ညီမရေဒီလိုပါပဲပြန်ပွဲရတော့ရှင်ပေါ့မယ်
谁呀？我有表演技，表演呀，表演。这道时间真是你吹的嘛呗？我得带你来玩一玩。看那边的，我都站在那边，你进来看嘛，就是说，他们鸟姐啊都对，我们修的，姑姑帮忙看的吧，看嘛。我倒是晓得，没得一样的，看好看，我也倒是晓得。哇，能三块，就是。三块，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 比我还远，有几多？三块，奶奶叫我来。有几张来拿？那不会变来拿吧？不错呢哇！快各位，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 快各位！兄弟啊，给他嘛吧，兄弟！别搞嘛，这兄弟！兄弟啊，给他嘛吧，估计哪个见嘛的，兄弟！在你屋内呢，刘德。阿弟，十里十里，好的过耶，啊，那你别的偷的，我也玩不呢。对呀，这个谁这个搞嘛的？包围，包围。没事，这个搞嘛的，过夜过路这个，一直没人家的。不要买。你们家了，好吧？哎呀，对了对了，没事了，没过，没过。拉没了，拉没了，拉没了。对，叫小看那个。来来来来来，要买了。哎呀，加油嘛！哇！我怀疑我们这个人。哎呀，哎呀，你不会那嘛？我怀疑我们这个人。就该几波也比多哎喏，这不六波也比多吧去。哪位哪呀？谁先出门？喂！喂！你开干嘛来的？有人！有人！开啥吧？哦，你不开啥嘛？兄弟。六零，六零，六零，好，六零，哎，来呀，好的好的，都没丢啊，兄弟，哇，坚强的好的哥，哇，我搁哪里了，就那么丢，哇，坚强的好的，还敢坚强，还敢坚强，那边的所有干的呀，快各位，快各位。压力不行，对的。算了算了，快点，快点。没压过，不怕没米糊过。有啊，有啊。这大爷，买到家有了哈。哪来的米糊？你那表演噻。阿米老的声音好给听到了，好不？现在的老多主打的叫了。我那兔子啊，他怎么真有？喂！我们那刚才拉没到，现在阿明又好的，故意啊，把骗你们了。拉没到！拉没到！打电话！喂！阿旺，你搞来电话？
ိုင်းစီရောက်အောင်နော်ညနေတော့ရေးပြီးပါနေဒီဘလောက်ထုလောက်စားမှာအသားရေးထုတုတ်မိရဲ့လူတို့ဟိုဒီကောင်းနေလားシェイエシェイヤシュエハファイヨウェイウェイでシェイムーダマネハエヨディザベがバシロレカリマダライロメジョメジョマビアナベメゴネロウナユピンマミヤヤオメメジャタメジャタヘイカオマレシェイヤペアペアペアシェイニヤガダナマヤシェイルラヤガダเชยเยโรเยโรยาตรัวกูจอกเนี่ยกูเปลี่ยนจอกเลยเนี่ยเปลี่ยนไม่จอกเลยไส้ช่อซะมาโหลาพี่น้องเฮ้ยมากะชิมะโอบาครับเอาโซราโซมากะชิมะกูมาบาครับนะเว้ยเออครับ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 မစလေးပါခင်ဗျာဦးရမျောလင်းနဲ့ဆက်လေးပါကြည့်စိတ်ပါကြည့်စိတ်လားရတယ်ရဆေးလို့ရတယ်ဘာမှမဖြစ်ဘူးဒီလုံးဆေးလိုက်ရတယ်ရชิลโจโจนะชิลโจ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 นี่โอ้โหเลยจะมาจอมนะพี่น่ะชิลโจโจจอมนะไม่จอมเลยชิลโจโจโอเคเดี๋ยวดีบ่นเอาซ้อมมาครับเนี่ยဆုံးတော့ရှိပါတယ်။တော့တော့မှာဆုံးတာရှိတယ်။တော့တော့မှာ။ဘုရားမရှိရင်တော့ဘာပါလဲ။လောလောလော။ဘာကြောက်လဲ။ဘာပြန်ကြောက်လဲ။ဒီလိုလောလောလော။ဘာလို့ဆွေးယူမှာလောလော။
ကစသုံးမကိုမပါခင်ဗျာใหญ่บ้านดิวครับพี่ครับเฮ้ยเฮ้ยโดนลงเปลี่ยนใช่ป่ะตาโดนลงได้อ่ะจะมาแบบไม่อยากอูยอ่ะดาเมจเนี่ยเปล่า34ปีมาแล้วเนาะล่ะช้องอ่ะไม่จอกบ่กูชิงอ่ะช้องแน่นอนนักขึ้นสิอ่ะโดนตะตะโทรเลยไม่เอาครับเนี่ยดาเตยมิชันน่ะมุโลเตียวตะลงมาครับเนี่ยဒီသုံးလုံးတိုင်မိပါရခင်ဗျ14မှာ10မှာပါခင်ဗျဝေးအဲ့ရတင်းလာတာတင်းလာတာဟုတ်တယ်ဆောက်ယူမထဲကျော်တာကွာဒီမှာရေနံပါတ်14 15နဲ့ပဲရှိတယ်နော်ကြောင်ပါလေဝေးအောင်တော့အေးသေးအေးသေးသားလေးအေးသေးထိုင်တာအာလူရောင်ကောင်းတော့ပါပဲကွာကောင်းလိုက်တော့ကွာဘာညာပုံမှန်လေးတင်လိုက်ပါရမယ်ရမယ်ရမယ်ဘန်းနဲ့လည်းရပြုံးသေးတယ်ကောင်းတယ်ကွာဒီကောင်ကဒီမှာရလားဒီကောင်ရဲ့ကွာမောင်လေးပါခင်ဗျာတော့ချစ်ပြေတဲ့က14กว่าဆိုတာ14နှစ်မပေါ်ဘူး15ပါ15ပါလေ14ပါချက်ဘူးလားတို့ဝင်ဘူးပါ့မနေ့ကကြတော့ပိုက်လည်းမတွေ့ဘူးမနေ့ကပိုက်တော့ပါဆိုတော့ဝင်ဘူးခလစာမရှိဘူးရတာဒါမင်းလေးအောင်တော့ဟုတ်ပေါ့ဘူးတော်တော်ရပြီပါတော့အဲ့မင်းတို့ရတက်မမိုးမှာတော့ပြည့်ဦးလားတောင်းတာခံစားကြည့်လိုက်ဦးတို့ခံစားကြည့်လိုက်ဦးပြည့်ဦးလားဒါကောင်ရမ်းထိုးပါရမ်းထိုးပါပြည့်ဦးတို့ရပြည့်ဦးတို့ပြည့်ဦးတို့တို့ရပါရပြည့်ဦးတို့ဘုရားကြီးဟုတ်တယ်မမကြည့်တတ်တာကလေးကောင်းနေတော့ညီဘာမျိုးမင်းရလေဘယ်ကြွချစ်ချီချေကြီးထုတ်လာရဲ့ချေကြီးရဲ့ဒီမှာလောက်ပါချေကြီးကွာကွာမျိုးပါလားကျေးရံကျေးရံလာလာခါတူရစီကကျေးရံလာကြည့်ပါအောင်ပါမျိုးကြီးအမကဆက်ရှိမဆလီမပါခင်ဗျာမင်းကြီးတောင်းနေကြပါလေမောင်လေးဘယ်လိုဖြစ်တာမောင်လေးထွက်သွားတယ်ဟေ့လာပြီရောရာဟေ့လာပြီရောဟေ့လာပြီလာပြီကနာကနာ
စင်ပွဲလိုမျိုးလားကချင်းပြီးသွားပြီပြည်နိုင်လည်းမပြီးတက်တော့မလိုက်ချိုးပါဘာဝတ်တဲ့ဘာဝတ်ချိုးဒါကြီးတော့မင်းရဲကြည့်တော့လာပြောလေချဲလုံးစမ်းပါအကုန်လုံးတုံးတက်ရတယ်တုံးတက်ပြီတော့ကျွန်တော်လည်းပါတယ်ပြောရတုံးတက်ပြီတော့တုံးတက်စမ်းမက26ပါခင်ဗျာဒီတုံးတက်ရင်တော့မိပါတယ်ခင်ဗျာဘာလိုက်ကွာအကောင်းနဲ့ဗာမျိုးအေးစေရှိမှုရောင်းရှိဒီဘက်ကထွက်ကြည့်ညောင်ထွက်ကြည့်ချေလို့တော့မင်းညာလိုင်းကိုမထိုးဘူးဘိုးဘက်ကဒီဘက်ကဒီထွက်ကြည့်တာကောင်းမှုလေမင်းညာဘက်ကကြည့်နေအချင်းတော့မပြောဘူးဘိုးဘက်ကထွက်ကြည့်ဘိုးဘက်ထွက်ကြည့်ရမှာဘယ်ကကောင်းရောင်းသွားတဲ့တော်မယ်လို့ပြောတယ်။ဒါကဘယ်လိုလဲ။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 ဘယ်
你能来吗？我来了。我学习能了吧？我来了。这你们。
တယ်ကကိုဇော်လက်ပါကိုဇော်ထပ်ကိုဇော်လက်မပါကိုဇော်ထပ်ပါရှင်ပြောကြည့်လေထည့်နေပါခင်ဗျာ没错算了超慢
ဘိုက်တာဘက်ကနေပြန်ချောက်ကြည့်တော့ဘိုက်တာဘက်ကချောက်ဘိုက်ရလေဘိုက်ရလေဆေးအဲ့တော့ဟာဘောတက်အကြည့်ကဘိုက်တာမွန်ဆယ်မစကိုင်းခုနမှာပါဘိုက်တာဘက်ကနေချောက်ဘိုက်တာဘာမှမနဲ့အေးရောလေးပေါ်တော့လာမှာတိုင်းမခေါ်လေသားမကျဲတိုင်းမခေါ်ပြီးပြောသားမှာဘာကြီးဝင်လေးပဲပြန်ဆုံးတောင်းလေဝင်လို့လိုက်စီတယ်ဝင်လို့ဝင်လို့လိုက်စီတော့ဟိုကောင်ဟိုကောင်ဒီဘက်ကဆားရပါတော့ရကြီးရရေမတ်စလေးမပါစကားကခုနမမောကစလေးမပါအကြီးကလေးအကြီးကလေးခါနေခါနေကမြင်လားခါနေကဒီဖိုင်တာဘက်ကနေထွက်ကြည့်ဒီဘက်ကနေကရင်ဒီဘက်ကနေကြည့်မြင်လားဒီလိုင်းတူလိုင်းကရင်မြင်ဒီဘက်ကနေထွက်ကြည့်ဒီခါနေကဒီဘက်ကိုထွက်ကြည့်မြင်ရမြင်ရဒီတော့လုံးစင်ဟာတော့ထွက်လို့လောက်请你要背个高马步路你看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 阿姨要尿被多翻嘞，尿被多翻，阿姨尿多尿多，哎。十阿妈，十阿妈，莫啊，十阿，来十。心脉是跳脉阿姨要问那边都被阿姨
把你屋里边走。这个是的，我是空吗？做地拍的阿里，做卢卡托啊，做对面记得了的。老西托卢卡对面记得了，阿怎么？哎，哎。干过五年了，干了多少？干那个一年多多少钱呀？啥地方的啥来？一年几来没？昂你也也得把妈做下来等我心里想了。对吧？
필요하겠냐.